महाशय आज पकड़ा छाणुचंती। छुआ मान छुआ मैंने खाइबे छुआ मैंने आज आसछंती तो ସେଥିପାଇଁ କାଲିକି ପୁଣି ପଳେଇ ଯିବେ सोमवार କାଲି ସକାଳେ ପଳେଇ ଯିବେ ଆଜି ରବିବାର ଅଛି ସେଥିପାଇଁ ପକଡ଼ା ଛଣା ଚାଲିଛି ଏବେ ସନ୍ଧ୍ୟାବେଳେ ପକଡ଼ା ଖିଆଯିବ। ଗୋଟେ ଟେଷ୍ଟ କରି ଦେଖୁନା କେମିତି ହେଇଛି। ଭଲ ଲାଗୁଛି। ଆମର ଛୁଆ ମାନେ ଏଠି ବସିଛନ୍ତି ବସିକି ମୋବାଇଲ ଦେଖୁଛନ୍ତି। गेला काली सकाळे पळेई जीवु बापुना भी पळेई जीवो काली सकाळे। छणा सरीगने खिया जीवो गरमा गरम।